October 7 kaji 24 kaw na 27 hte 25. Ndai nye a ga na nna, hkan galaw ai wa kadai mung, tinang a nta hpe lunghkrung ntsa e gap da ai hpaji rawng ai wa hte bung nga ai. Dai marang htu nna hka dung wa ai hte, nbung bung wa nna, dai nta hpe ahtu timung, lunghkrung ntsa e gaw da nga ai majaw, n kadaw lu ai. Ndai nye a ga na nna n hkan galaw ai wa gaw, n hkan galaw ai wa kadai mung, tinang a nta hpe zaibru jang e gap da ai masha angawk hte bung nga ai. Dai marang htu nna hka tung wa ai hte, nbung bung wa nna, dai nta hpe wa ahtu u ai rai nna, dai gaw kadawng daw mat ai. De a kadawng daw mat ai gaw nyawp chyap rai nga ai, ngu nna hkaw dan mu ai. ကျမ်းစာ မြန်မာလိုလည်း ဖတ်ပြီး ဖတ်ယူဖို့ ဖြစ်ပါတယ်။ ရှင်မဿဲခရစ်ဝင် အခန်းကြီး 7 အငယ် 24။ အကြင်သူသည် ငါဟောပြောသော ဤစကားကို ကြား၍ နားထောင်၏။ ထိုသူသည် ကျောက်ပေါ်မှာ အိမ်ဆောက်သော ပညာရှိနှင့်တူကြောင်းကို ငါပုံပြမည်။ မိုဃ်းရွာ၍ ရေစီးသည်နှင့် လေလာ၍ ထိုအိမ်ကို တိုက်သည်ရှိသော်၊ ကျောက်ပေါ်မှာ တည်သောကြောင့် မပြိုမလဲနေ၏။ အကြင်သူသည် ငါဟောပြောသော ဤစကားကို ကြား၍ နားမထောင်ဘဲနေ၏။ ထိုသူသည် တဲပေါ်မှာ အိမ်ဆောက်သော လူမိုက်နှင့်တူကြောင်းကို ငါပုံပြမည်။ မိုဃ်းရွာ၍ ရေစီးသည်နှင့် လေလာ၍ ထိုအိမ်ကို တိုက်သောအခါ၊ ကြီးစွာသော ပြိုလဲခြင်းသို့ ရောက်လေသည်ဟု ဟောတော်မူ၏။ ဒီနေ့ ကျွန်တော်တို့ အိမ်ဆောက်ခြင်း ဖြစ်ပါတယ်။ ECCD ကျောင်းဆောင် အိမ်ဆောက်ဖို့ ဖြစ်ပါတယ်။ အိမ်အကြောင်းကို ခရစ်တော်ယေရှုဘုရား ပြောထားပါတယ်။ ခရစ်တော်ရဲ့စကားကို ကြားပြီး နာခံလိုက်လျှောက်တဲ့သူဟာတဲ့၊ ကျောက်ပေါ်မှာ အိမ်ဆောက်တဲ့ ပညာရှင်နဲ့ တူတယ်။ ပညာရှိ။ အဲ့ဒီလူမျိုး အိမ်ဆောက်တဲ့ အိမ်မျိုးဟာ လေတိုက်တဲ့အခါ၊ ရေတိုက်စားတဲ့အခါမှာ မပြိုလဲဘူး၊ ခိုင်ခိုင်မြဲမြဲ ရှိပါတယ်။